ཨ་ནཱ་ད་ང་བཅས་ཕྱི་ལོགས་ནང་ཨ་ནི་སྦེ་ཆ་ལ་བཏང་ནི་ད། ལའི་ཨ་ནི་ཕི་ན་ནཱ་ག་རི་གཟིགས་ཅི་པ། ཕེ་མེ། ཁ་ཅིག་གོ་ཡོད་མོ། ཨ་ལ་ལ་ཧོ། ལོ་400་ཅུ་ཡོད་ནོ་ཕ་གི་དེ། ཡ་ལ་ཧོར་གྱི་ལ་དེ་ཨིན་ཇི་ནི་ཅིག་ཅང་གཏེར་སྐུ་ང་བཅས་ཨ་ནི་སྦེ་བརྗོད་དེ་སྨན་སྐུ་བཟུམ་སྦེ་བརྗོད་མི་པ་ངོ་མ་ལི་སྐུ་ཨིན་ད། སྐྱབས་རྗེ་རིན་པོ་ཆེ་གནམ་མེད་ས་མེད་ཐུགས་ཀྱི་བསམ་ནི་སྐུ་ལི་སྐུ། ལི་སྐུ་ཨ། ཏེ་ཏེ་ཏེ། མོ་ཟེར་གྱི་བུམོ་ཟེར་ནི་ཟེར་རིན་པོ་ཆེ་གིས་ཨ་ནང་དེ་བ་ནང་དང་པོ་སྐུ་ཨིན་ད་ཟེར་ཤེས་ཟེར་བ་སྐུ་ཟེར། ཁ་ཅིག་ནི་རྒྱ་ཟེར་འབུར་ཞིག་གིས་བཀའ་གནང་ནི་གོ། ཐེམ་བབ་ནང་ལོགས་སྦེ་ཀྱི་ཡི་ས་ནི་ཏེ་དོ་རུང་ཨ་ཏེ་བ་ནི་ཕི་ཏི་ལག་ལ་ཟེར་ནི། ཨིན་ཟེར་དོ་རུང་ཁམས་ཕི་ཏི་མང་བ་ར་རྒྱ་ཡི་ནི་ཀ་ཅི་ར་གི་ནང་ཏེ་ཕི་ཏི་རོང་རེ་གོ་ལ། ཤེས་ཟེར་ད་ཕུ་ཤང་ཇ་མ་མ་ཚང་ངི་ཁམས་མ་ཚང་ངི་འདྲ། ཇ་མ་རང་ཅི་ར་བླེབ་བླེབ་ཀྱི་ཟེར་ད། ཨ་ནི་ཅི་ཨ་ནི་རི་བི་ལི། རི་བི་ལི། ཏེ་རི། ད་ནི་ཏེ་མ་ན་ལེ་བན་ཏེ། ཁྱེད་ཀྱི་ཀ་ཏེ་ནི་གནམ་མེད་ས་མེད་ཐུགས་ཀྱི་ནི་ཨེ་བེ་ཇེ་བ་ས་ནི། ཨ་ནི་རི་བི་ལི། ཨོ་ཀ་ཤོ་ཇོག་གི། ཨོ་ཀ་ན་ཤོ། སོ་ནི་མོ། པན་ཨོ་ཀ་ག་ཡི་ཅི་རེ། ཨོ་ཀ་ཡི། སར་པ་ལོང་ད་ནི། ཨོ་ཀ་ག་ཡི་ཨོ་ཀ་ཅི་རེ། ཨ་ཀ་ཅི། ཏེ་ཀ་ལིའུ། ཨོ་ཀ་ན་ནོང་དེ་ན་ཀི་མ་ན་ཡི་པ་ནི་ཀྲོབ་ད་ཕིག་ཀ། ཁྲུས་སི། ཏེ་ཏེ་ཏེ། ཤི་ཐར་ཏེ་ནི་གི། ཀ་ཅི་པི་ར་ནི། དང་པོ་ཞུ་པའི་ད་ཞང་པ་ལ་ངེ་ཁ་ཤ་ན་བྱར་དེ་མིན་དང་པོ་ཁྲང་ཁ་ཚང་འདི་ནས། ཨོ་མིན་ད་མིན་ད། ཨོ་མིན་ད་ན་ཨ་ད་དང་པོ་མིན། མིན་དང་པོ་ན་ད་དང་པོ། མིན་ད་ཁྲང་ཁ་ཚང་ས་ན། ཨོ་ཀེ་ཨ་ཀེ་བི་ཞུ་གུ་དེ་རི་ཨིན་ནོ། འདི་པི་ཧ་ན་ག་པོའིན་པར་སེན། ཁྲང་ཁ་ནས་རི་ཙི་བ་མ་ཏོག་ད་ལ། འདི་མི་ད་ཀ་ན། ཨོ་ཀེ་ལི་ཏུང་ཅང་ཅང་པར་བི་སི། དེ་ནི་བ་ནི་ལབ་ཏ་མི་མེ་གི་ཨོ་ཡེ་དང་པོ་ཧ་ར་བན་ད་ནོ་ཨིན་ནོ་ཐ་ར་ཐ་ར་ལ། ལི་ལབ་ཏ་མི་མེ། ཨ་ནི་ལྷ་ཁང་འདི་ལོ་450 གི་སྦུག་ན་གི་ཨིན་ཟེར་མས། ཕར་ཁ་ཐུག་འདི། ཁྱོད་བར་དོ་གི་རྩིག་པ་འདི་ཚུ། ཁེངས་བར་དོ་གྲྭ་ཚང་། ལོག་སྟེ་རང་དགོན་པ་མཇལ་བ་ལགས་སོ།